ሰላመትና ከበቶ ትረይም ወቅሮብ እንደ ገበኩም ዲብ ታብዖት በርናምጃት ቴሌቪዝዮን ኤረትርያ ለህሌኩም ሓይሳም ወሓይሳት መተቅብለት እብ ወክድ ስቱድዮና እክል ሐይ ሰዓት 8 ገብአ ሀለ። ናይ እላ ሰዓት አክባር ትግሬት ለልትቀደም እቱ ወክድ ታምም ሀለ። ናይ እላ ሰዓት አክባር ለቀድም እግልኩም ዐብዱ ዑስማን አና። ሰልፍ ለዐበይ አርእስ ለአክባር። ውዛረት ዐመል ወረዓየት እጅትማዕየት የቲም ወምስኩናም እጀኒት ለረዐ ዓኢላት አትሐደረት። ዲብ ፈሮ ሰሬት ዕጨይ እግል ክርበት ጅህድ ትሩድ ገብእ ክም ሀለ ሸረሐ። ዲበ ናቅፋ ቃትረ ድጌ ግሩም ክም ሀለ ተአመረ። ሐዲስ ዕሸል አንበጣ ሻፍገት ምስዳር ጠልብ ክም ሀለ ተአመረ። እስራኤል ህጁም ጥያራት ዲብ ሱርያ ክምሰል ወዴት ሸረሐ። ግብለት ኩርያ እብ ሰበብ ኮቪድ 19 ሐገሌብ ሸቅል ወስክ ክም ሀለ ተአመረ። ተፋሲሉ እግል ንትዐዴ። ውዛረት ዐመል ወረዓየት እጅትማዕ ዲብ ሰነት 2020 እብ ደረጀት ወጠን እብ 4.2 ሚልዮን ናቅፋ የቲም ወምስኩናም እጀኒት ለረዐ ዓኢላት ክምሰል ሕርያነን እብ ንዋይ እብ ንኡሽ ተጃረት እብ ሐርስ ወብዕድ ክምሰል አትሐደረተን ዲብላ ውዛረት በዐል መቅደረት ደሐን እጀኒት ወዓኢላት አሰይድ ዮናስ አርአያ ምስል ኤሬና እተ ወደያ መቃበለት ሸርሐ። ፈሬዕ ደሐን እጀኒት ወዓኢላት ክልኦት አው ኦሮት ምን ዋልዴኖም ለሞተው ወምስል መራዐየት ለነብሮ እጀኒት እግል ምስኩናም እጀኒት ለረዐየ ዓኢላት፣ ክምሰልሁመ እግል ሕጉዛት አዋልድ አንሳት ለረዐየ ዓኢላት አህምየት እንዴ ሀበት ክምሰል ሸቄ ለሸርሐ አሰይድ ዮናስ፣ ዲብለ ለሐልፈት ሰነት ዝያድ 1000 እጀኒት ለረዐየ ዝያድ 400 ዓኢላት እብላ ገበይ እላ ክምሰል አትሐደረት፣ ለዝያድ 75 ምእተይት ምን እሎም ሄኒ ዔማት እተይ እቅትሳድ እንዴ አድመነው፣ ዲብ መናበረቶም አትሓያስ ክምሰል ወደው ሸረሐ። ዲብ በርናምጃት አትሐደሮት ለአተያ ዓኢላት እብ መጃምዕ ድራሰት ለገብአ ዲበን ተን ለቤላ ሰይድ ዮናስ፣ ለትገብእ እግለን ሰደይት ዲብ ዔማት እተይ እግል ዲመ ደማነት ለቡ ወምን መትጸባር ለላድሕን እግል ልግበእ ሰበት ወጅብ እብ ሰልፍ ድራሰት ክምሰል ገብእ ዲቡ ወደሐ። ፈሬዕ ደሐን እጀኒት ወዓኢላት እምበላ እግል የተይም ወሕጉዛት ዓኢላት ለወድዮ በርናምጃት ሐደሮት፣ ዲብ ክል ወሬሕ እግል ጅናካ 600 ናቅፋ ለልዳፍዖ ዝያድ 800 ምስል ኤችአይቪ ለነብሮ እጀኒትመ መራዐየት ክምሰል ገብእ ለሸርሐ አሰይድ ዮናስ፣ ዲብ ሰነት 2020 እግል እለ ሀደፍ እሊ እብ ዓመት 3.2 ሚልዮን ናቅፋ ክምሰል አፍገረ አከደ። እት ደንጎበ የተይም እጀኒት እምበላ እግል መናበረቶም ለለትሐዝዮም ሰደይት ጅንስየቶም ለከስስ ጠለባቶም በሊስ እግል ልትሀየብ ዲቡ ሰበት ቡ፣ ምስል ናይ ቅሩብ አቃርቦም እንዴ ተሓበረው እግል ልንበሮ ክምሰል ወጅብ ለአትፋቀደ አሰይድ ዮናስ፣ ዓኢላት እሊ እብ ፍዕል እግል ልግበእ ናይ ደሚር ቀስብ ክምሰል በን እግል ለአምረ፣ ውዛረት ዐመል ወረዓየት እጅትማዕየት ሄኒ ለወጅበ ሰደይት ክምሰል ወደ እግለን ወደሐ። እት ምዴርየት ፈሮ ሰሬት ዕጨይ እግል ከርዐት መዓያ ለአሳሱ ጅህድ ትሩድ ገብእ ክምሰል ሀላ ናኢብ መስኡል በዐል ሰልጠት ዕጨይ ወሐይዋናት ከደን ዲብላ ምዴርየት አሰይድ አብራር ሳልሕ ሸርሐ። ምስል ኤሬና እተ ወደያ መቃበለት አሰይድ አብራር ሰሬት ዕጨይ እግል ከርዐት ዲብ ኩለን እዳራት ደዋይሕ ምን ሸዐብ ለትፋገረው ምን 10 እስክ 15 መስኡልየት ዕጨይ ለራፍዖ እንዴ ተሐረው፣ እግል ልሽቀው ሰበት አንበተው ጀረ ለጸንሐ ደማር መክርዒ ምንመ ገብአ ዲቡ፣ እብ ታመት እግል ልትከረዕ ላኪን ንሰዕ እብ መትአያስ ውቁል ወእብ ንዛም እግል ልሻቀ ዲቡ ለለትሐዜ ዋጅብ ክምሰልቱ አፍሀመ። ዲብ ዮም 10 ወርሕ ሐቴ ዲባ ለትጸቤሕ ላሊ ምን ድዋራት ማሕፊድ ለትቀራጨ ዕጨይ እብ ገመል እስክ ሽቢህ መዲነት ፈሮ እግል ልእተ ጀርቤ ለገብአ ዲቡ ወክድ፣ እብ መዓወነት አንፋር ሰብ ሰልጠት ዕጨይ ወሐይዋናት ከደን ወብዕዳም ጀሃት ክምሰል ጸበጠ፣ እትለ አምዕል እላመ ዲብ ሩባ ሐዳስ ወሮብሮብያ ለዳላ ሐድ 23 ኩንታል ፈሐም ዲብ ገልዒን እት ሐንተ መራቀበት ክምሰል አተ ለሐበረ ሰይድ አብራር፣ ቃኑን እንዴ ኬደው እሊ ሸቀል እሊ ለወዱ ምስዳር እግል ትትነሰእ ዲቦም ክምሰልቱ ወደሐ። ገብእ ለሀላ አትፋዝዖት ዲብ ወቀሎት ፈዛዐት ፍገሪት ሸዐብ ዐባይ ወዴ ክም ሀላ እንዴ ሸርሐ፣ ሰሪት ዕጨይ እግል ከርዐት ዲብ ክል ድዋራት ገብእ ለሀላ ወራታት ክምሰልሁመ ለገብእ ፊራሮ ሕፍዘት ማይ ወትርበት እሊ ለለርኤ ክምሰልቱ ሐቆለ ሸርሐ፣ ሕልፍ ሕልፍ እንዴ ቤላ ለልትርኤ ሰሪት ዕጨይ እግል ልብጠር መሻረከት ምጅተማዕ እግል ትዕቤ ላካ። ናኢብ መስኡል በዐል ሰልጠት ዕጨይ ወሐይዋናት ከደን ዲብ ምዴርየት ፈሮ ሰይድ አብራር ሳልሕ ደንጎባ፣ ዐበየ ዕጨይ እግል አግመሎት ወለ ጀዐዘው እግል በደሎት ዲበ ደኖና ደናጉሌ፣ ደንገላሌ፣ ጊርጋሎ፣ ኡማሌ፣ ሳርዴ ወዕምር ቀብሬ ፊራሮ ሸትል ክምሰል ገብአ ወላ ሸትል ግሩም ክምሰል ባቅለ ሐቆለ ሸርሐ፣ እግል ሔሰ ፍገሪት እዳሪይን ድዋራት እብ ለትወቀለት እግል ልሽቀው ዲቡ ትፋና። እት ምዴርየት ናቅፋ እዳራት ደዋይሕ በቅላ፣ ማሬት፣ እንድላል ወፊዴልቤ ለሀላ ቃትራ ድገ ዲብ ሰኔት ሓለት ክም ሀላ ኤሬና ለሰአለቶም ስካን ሸርሐው። ህቶም እተ ለሀበዎ ረአይ፣ ዲብላ ቃትረ ለህለው መብደእ ላቶም ዕጨይ ምጅተማዕ እበ ገብአ እግሎም ዐቂብ ወሓለት ጀው ናይለ ድዋር እንዴ ሰደው፣ ዲብ መስኩበት ድዋር ወአድመኖት ዐለፍ ንዋይ ፍገሪት ዐባይ ወዱ ክም ህለው ወደሐው። እምበል እሊ፣ ዲብ ፊዴልፔ ዲብ 4 ኪሎ ሜትር ለበቅለው ዕጨይ አንጃባ በለስኒ ወፈርፈር ፈሬዕ ውዛረት ሐርስ ወእዳረት ምዴርየት መርዓየት ገብእ እግሉ ክም ሀላ ወኪል ኤሬና ሐበራ። ሙዲር ምዴርየት ናቅፋ አሰይድ ያዕቆብ እድሪስ እግል ኤሬና እተ ሀበየ ሐብሬ፣ ምን ዋንጫ እስክ ፊዴልፔ እንክር ድማን ናይ ድፋዕ ጀብሀት ናቅፋ ለሀላ ቃትረ አህምየቱ ውቁል ክምሰልተ ሐቆለ ሐበራ፣ እግል አግመሎቱ እብ ለትወቀለት ልሻቄ ክምሰል ሀላ አከዳ። እት እስብዳልየት ምጅተማዕ ዕዲ ምዴርየት አቅሊም ምግብ ዳንካልያ ለአንበታ ክደማት ሕክምና አንያብ ምን እስትህላካት ወተዕባት እንደ አፍገረዮም ሐል ራክባም ክም እቡ ክምሰል ህለው ስካን ሸርሐው። ቀደም እለ እግል ሕክምና አንያብ እስክ ዐሰብ እግል ሊጊሶ ልትቀሰቦ ክም ዐለው ለሸርሐት ሀይበት ረአይ፣ ለክደማት ዲብ እስብዳልየት ምጅተማዕ ዕዲ ምን ለአነብት ላኪን ምን ቅሩብ ክደማት ረክቦ ክም ህለው ወደሐው። እት ድዋራቶም ለሀለያ መአሰሳት ዓፍየት ለልሀይባሁ ክደማት ዲብ ልርሕብ ወልጠወር ሰበት መጽአ፣ እስክ ብዕድ ድዋራት ወድወ ለዐለው ሰፈር ክምሰል ተርፈ እንደ ሐበረው ሄኒ፣ ነዋቅሰን እግል ለአትምማ ምኖም ለልጠለብ እግል ሊደው ክምሰልቶም አከደው። ዲብ እስብዳልየት ምጅተማዕ ዕዲ በዐል መቅደረት ሕክምና አንያብ ነርስ ቶማስ ዑቅባሚካኤል እተ ሀበየ ሐብሬ፣ ውዛረት ዓፍየት፣ መአሰሳት ዓፍየት ዲብ አምር ለአተንከበ መቅደረት ወአላት እግል ልትጠወር ወለገብእ ጸንሐ ጅህድ ሸዐብ ምን ድዋራቱ እንዴ ኢረይም፣ መትነፈዓይ ታምም ክደማት ጋብእ ክም ሀለ ሐቆለ ሸርሐ፣ ዲብለ ዕያደት ምጅተማዕ እግል ልትሀየብ እንቡት ለሀለ ሕክምና አንያብ ናይ እሊ ለለርእ ክምሰልቱ ወደሐ። ስካን ምዴርየት ምግብ ዳንካልያ ሌጠ እንዴ ገብኦ፣ ምን ምዴርያት አርዓተ ለመጽኡ መዋጥኒንመ መትነፋዕት ናይላ ዲብ ዕያደት ምጅተማዕ ዕዲ እንቡት ለሀለ ክደማት ሕክምና አንያብ ጋብአም ክም ሀለው ሐቆለ ሸርሐ፣ መዋጥኒን ነዳፈቶም ወነዳፈቱ ለተአከደት አንያቦም እግል ልታብዖ ወለሕፈዞ፣ ክምሰልሁመ አግደ ሰበብ ከሪብ አንያብ ላቶም ምኖም እግል ልትሓፈዞ አትፋቀዳ። እት አቅሊም ቅብለት በሐር ቀያሕ ዲብ መትበርዖት ደም እብ ዓመት መትበርዖት ደም እብ ምራድ ኖስ ሄኒ እብ ፍንቱይ ለጸንሐ አምር ዲብ ልትወቀል ሰበት መጽአ፣ ዐደድ ናይለ መትበርዖት ለልትሀየብ ደም ክምሰል ወሰከ አንፋር ወጠንየት ባንከት ደም ኤሪትርያ ሸርሐው። ህቶም ዲብ መዲነት ባጼዕ ለሸቁ ሸቃላ መአሰሳት ሕኩመት ደም ዲበ ለትበርዐው እቱ ወክድ፣ እግል ኤሪና እተ ሀበዋ ለሐብሬ እበ ለገብአ አትፋዝዖት አህምየት ወመትበርዖት ደም ዲብ መዋጥኒን እብ ፍንቱይ ሄኒ፣ ዲብ ሸባባት ዝያድ ፈህም ዲብ ረክብ ሰበት መጽአ፣ ዲብ ሽቅሎም ለለአዳምዕ ፍገሪት ወደ ክም ሀላ አከደው። ፈዛዐት ዲብ ብሩር ወመደይን ለነብር ሸዐብ ዲብ አህምየት መትበርዖት ደም ውቁል ክምሰልቱ ለሸርሐ ፈሬዕ መሕበር ሰብ ምራድ ኖስ ሄይበት ደም ዲብ አቅሊም ቅብለት በሐር ቀያሕ፣ ሸቃለ መዲነት ባጼዕ ወግንዳዕ ለትበርዐው ዝያደ 900 ዐሺነት ደም እሊ ለለርአ ክምሰልቱ ሐበራ። መትበርዖት ደም ዲበ ለሀበዎ ረአይ፣ ምስል ታምም ዓፍየትካ ዲብ ህሌካ ለትትበርዖ ደም ዲብ አንገፎት አርወሐት መዋጥኒን ምህም ክምሰልቱ ሐቆለ ሸርሐው፣ መዋጥኒን እሊ ክም ዓዳት እግል ልንስእዎ ፋነው። ሐቆለ መትዐደይት አክባር ካርጅ። ምን ቅብለት ኬንያ ወግብለት አቶብያ ለትበገሰ ሐዲስ ዕሸል አንበጣ ዲብ ርሒብ ክፋላት ናይለ አቅሊም ምፍጋር ጸሓይ አፍሪቃ እንደ ሳገመ ዲብ እተይ ሐርስ ደማር እግል ኢለአጅሬ ዲብ ሐን መራቀበት እግል አተዮቱ ሻፍግ ወለትነዘመ ምስዳር እግል ልትነሰእ እድንያይት መነዘመት ነብረ ወሐርስ ላኬት። እስክ እለ ወራር ዕሸል አንበጣ ዲበ አርበዕ መናጥቅ ኬንያ በህለት ዊጃር፣ ማርሳቢት ወኢስዮሎ ርኡይ ክም ሀላ ለሐበረት ለመነዘመት፣ ዲብ ግብለት ምፍጋር ጸሓይ ወጋድሞታት ናይለ ደውለትመ ዕሸል ዕትብ ልትረአ ክም ሀላ አፍሀመት። ለርኡይ ለሀላ ዕሸል ምን ኬንያ እንደ ሐልፋ ዲብ ታንዛንያ፣ ግብለት ሱዳን ወኡጋንዳ እግል ልሳግብ መቅደረት ክምሰል ህሌት እግሉ ለሸርሐት እድንያይት መነዘመት፣ ዲብ ዮም 8 ወርሕ ሐቴ ዲብ ቅብለት ምፍጋር ጸሓይ ታንዛንያ ለትረአ አንበጣ ክምሰል ሀላመ ሐበረት። ዲብ ሰነት 2020 ዲብ መንጠቀት ምፍጋር ጸሓይ አፍሪቃ ለትረአ ትሉሉይ ወራር ዕሸል አንበጣ፣ እት እተይ ሐርስ ክቡድ ደማር ክምሰል አጅራ ለሸርሐት ኤፍኤኦ፣ ድወል ናይለ መንጠቀት እግል እለ ሐዳስ ሓለት እግል ልክረዐ መታብዐተን እግል ለአደቅባ ክምሰልሁመ ሻፍግ ወለትነዘመ ምስዳር እግል ልንሰእ ሊካሀ ቀድምት ህሌት። ዲብ ኤሪትርያ ዲብ ራብዓይ ርቡዕ ናይ ሰነት 2020 ለትረአ ምን ድወል ግዋሬ ለሳገመ ወራር ዕሸል አንበጣ፣ እበ ለትነዘመ አሽቃር ረሽረሾት አስማም ዲብ እክል ወጀራዲን ደማር ክቡድ እንዴ ኢለጀሬ ዲብ ሐን መራቀበት ክምሰል አታ ለልትፈቀድ ቱ። እስራኤል ማሌ ዮም 12 ወርሕ ሐቴ ዲብ እንክር ምፍጋር ጸሓይ ሱርያ ለወዴቶ ህጁም ጥያራት ዐሳክር ሱርያ ለልትረከቦ ዲቦም ዝያድ 20 ነፈር ክምሰል ቀተለው ምነ ድዋራት ለትነሸረ ከበር አፍሀማ። ለደውለት ዲብ መዐስከር ሱርያ ምን ልውሕዶ 18 ህጁም ክምሰል ወዴት ለሐበረያ ወሳይል እዕላም፣ እብ ሰበብ እሊ ሄኒ ሐድ 30 ክምሰል ተሓከረው ወክቡድ ከሳር ዐፍሽ ክምሰል ጀረ ዲቡ ሸረሐ። ለህጁም ምን ጀሬ ለሸርሐት ሕኩመት ሱርያ ላኪን፣ እብ ሰበትለ ጀራ ከሳር አዳም ወዐፍሽ ለሀበቶ ሐብሬ ይሀላኒ። እሊ ናይ ማለ ህጁም እስራኤል ሐቆ ሰነት 2018 ዲብ መዐስከር ሱርያ ምነ ለወዴቶ ህጁም ለዐበ ከሳር አዳም ለአጅራ ጋብእ ክም ሀላ ሸረሐ። እስራኤል ዲብ አወላይ ሳምን ናይ እሊ ዋሬሕ ጎና ዲብ መዐስከር ሱርያ እበ ለወዴቶ ህጁም ከሳር አዳም ወአላት ክምሰል አጅራ ለልትፈቀድ ቱ። ዲብ ግብለት ኩርያ እብ ሰበብ ገሽለት ኮሮና ቫይረስ ዐደድ ሐገሌብ ሸቆል እትለ ሰነት እላ ዲብ ዝያድ 5 ምእተይት እግል ልወስክ ክምሰል ቀድር ሰብ መቅደረት ናይለ ደውለት ጌመመው። ለሓለት ዲባ ለሐልፈ 21 ሰኖታት ዲብለ ደውለት ምነ ጀሬት እለ ለትመስል ሓለት ለእኬት ክምሰልተ ተቃሪር እቅትሳድ ለሐብሮ። እብ አሳስላ ተቃሪር ዲብ ሰነት 2020 ዐደድ ሐገሌብ ሸቆል ዲብላ ደውለት ዝያድ 4 ምእተይት ክምሰል ዐለ፣ ገሽለት ኮሮና ቫይረስ እግል ክርዓት እባ ለትነሰእ ለህላ ምስዳራት ሄኒ ለዕልብ ዲብ ወስክ ክምሰል መጽአ እሙር ሀላ። ሕኩመት ግብለት ኩርያ እብ ሰበብላ ገሽለት ለተላ መሻክል ማሕበራይ እቅትሳድ እግል አቅልሎት ዲብላ ለሐልፈት ሰነት ዝያድ 280 ቢልዮን ዶላር ምንመ አፍገረት፣ ዲብ አርሀዮት ሐገሌብ ሸቆል ዶር ክምሰል ይአግዳ ልሸረሕ ሀላ። ርኢስላ ደውለት ሙን ጃይ ኢን እግል መዋጥኒን እግል ስድየት እብ ተውሳክ መለይን ዶላር እግል አፍግር ክምሰልቱ ለሐብር ሀላ። ዲብ ኤስያ ራብዓይት ለዐበ እቅትሳድ ለትመልክ ግብለት ኩርያ፣ እቅትሳዳ እብ ሰበብ ገሽለት ኮሮና ቫይረስ ክቡድ ደረር ክምሰል ጀራ ዲቡ ሰብ መቅደረት ዲብ ሸርሖ ጸንሐም ቶም። ናይ እለ ሰዓት አክባር ትግረይት እትለ ታምም ሀለ። ምስል ለተሌ በርናምጃት ተለቪዝዮን ኤሪትርያ ምሴት ኬር ወበርከት።